ເຢ້ ສະບາຍດີ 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 Merry Christmas ເນາະ Happy New Year Happy New Year. ເປີດລາຍການເນາະ ໂດຍທີ່ແບບປະມານວ່າຟັງເພງກັນກ່ອນເນາະ ສະບາຍໆເນາະ. ວັນນີ້ເນາະ ກໍຈະມາເວົ້າກ່ຽວກັບ Study in Ireland and Working ເພາະວ່າການເຮັດວຽກຂອງປະເທດໄອແລນເນີ້ຍສຸດຍອດເລີຍເນາະ. ຄືປະເທດໄອແລນເອງເນີ້ຍເນາະ ກໍຖາມວ່າຈະເປັນປະເທດທີ່ສຳນັກງານໃຫຍ່ເນາະ ຢ່າງເຊັ່ນ ບໍລິສັດ ບໍລິສັດ Google ຄ່ະ Google ວ້າວ ສາມາດທີ່ຈະເຮັດວຽກ ຄືສາມາດທີ່ຈະໄປເຮັດວຽກກ່ຽວກັບໃນບໍລິສັດ Facebook ເນາະ ແລ້ວກໍມີບໍລິສັດອີ່ຫຍັງເນາະ ເປັນ Google Facebook Twitter ເນາະ ໂອ້ ແລ້ວກໍມີ Snap ມີ Amazon ໂອ້ ສາມາດທີ່ຈະຮຽນແລ້ວກໍເຮັດວຽກໄດ້ ເພາະວ່າເອື້ອຍຍຸຍເອງເນີ້ຍກໍຈະໄປຖ່າຍທຳນະ ຖ້າເກີດຕາມໄລຟ໌ເອື້ອຍຍຸຍເນີ້ຍ ເອື້ອຍຍຸຍເນີ້ຍໄປຖ່າຍທຳທີ່ປະເທດໄອແລນ ແລ້ວກໍໄດ້ຄັດເລືອກເນາະ ເປັນຕົວ ກໍຄືເປັນບໍລິສັດດຽວເນາະ ໃນ ສປປ ລາວ ທີ່ໄດ້ໄປປະເທດໄອແລນເນາະ ເຢ້ ກໍແບບເປັນປະເທດດຽວເນາະ ທີ່ເປັນ ເຂົາຮຽກວ່າເປັນບໍລິສັດດຽວທີ່ໄດ້ໄປຈາກທີ່ ສປປ ລາວ ເນາະ ແລ້ວກໍໄປຖ່າຍທຳປະເທດໄອແລນທີ່ບໍລິສັດອື່ນບໍ່ໄດ້ໄປ ບໍລິສັດເອື້ອຍຍຸຍເນີ້ຍ Study Plus ໄດ້ໄປບໍລິສັດດຽວ. ອັນນີ້ກໍຈະເປັນຄວາມພາກພູມໃຈຂອງເອື້ອຍຍຸຍເນາະ ເປັນຄວາມພາກພູມໃຈເນາະ ອັນຍິ່ງໃຫຍ່ເລີຍ. ທີນີ້ເນາະ ດຽວເຮົາມາຮູ້ຈັກປະເທດໄອແລນກັນເນາະ ວ່າເປັນຍັງໄງບ້າງເນາະ. ທີນີ້ຈະເປັນ ອັນນີ້ຈະເປັນປະເທດໄອແລນເນາະ ເຫັນໄໝ ປະເທດໄອແລນ. ດຽວເອື້ອຍຍຸຍຂໍປິດສຽງແປັບໜຶ່ງເນາະ ເພາະວ່າເອື້ອຍຍຸຍລືມປິດສຽງອັນນີ້ເນາະ ດຽວແປັບໜຶ່ງເນາະ. ໂອເຄ ອັນນີ້ນະ ດຽວເອື້ອຍຍຸຍຈະໃຫ້ດູນະ ແປັບໜຶ່ງ. ໂອເຄ ອາດຈະ